ଗୋବିନ୍ଦ, ହେ କୃଷ୍ଣ ଚନ୍ଦ୍ର ବୃନ୍ଦାବନର। ଗୋବିନ୍ଦ, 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 ହେ କୃଷ୍ଣ କାଣା ବୋଲ? ହେ କୃଷ୍ଣ ବୃନ୍ଦାବନ ଚନ୍ଦ୍ର। ଗୋବିନ୍ଦ ଗଲେ ଗୁଛା କାଟି, ଆଠୁରେ ଦେଲେ କୁଡ଼ି ପିଟି। ଆଚ୍ଛା, ଆଚ୍ଛା। ଯା, ଯା, କୀର୍ତ୍ତନ କରି ଯା। ବୁଝି ପାରିଲ? ହୋମ କରି ଯା। ଗୋବିନ୍ଦ। ଦେ ଯା, ଦିନ ବେଲା ଫୁଟପାଥ ନା ଖା, ଯା। ପଦୁଗ ରୁଚି ମକରନ୍ଦ। ଗୋବିନ୍ଦ, ଗୋବିନ୍ଦ, ପଦୁଗ ରୁଚି ମକରନ୍ଦ। କିଏ ବାଲି କାଣା ଚାହୁଁଛ ବାବା, କହ। ତମେ ଯାହା ଚାହିଁବ ତାହା ଦିଆ ହବା ତମକୁ, ହେଲା? ମୋର ମନସ୍କାମନା ବି ପୂର୍ଣ୍ଣ ହଉ। ସବୁ ପୂର୍ଣ୍ଣ ହବା ତମର। କାଇଁ ଯାଉଛ? ସେ ବକରା ବାଇ। ହେନଟା କେନେ, ହେନ ଅଛି। କାଣା ଚାହୁଁଛ ବାବୁ ତମେ? କାଣା ବଇଛୁ? ତମର ବାପା ହଜି ତମକୁ ଛାଡ଼ିକି ପଳେଇଛନ୍। ତମ ଘରେ କିଏ କିଏ ଅଛ ବାବୁ? ଆଚ୍ଛା। ତମକୁ କାଣା ଦରକାର ଏବେ? ବାପାକୁ ଦରକାର। ମୁଁ ତ ଆଉ ବାପାକୁ ଏବେ ଜନ୍ମ କରିପାରିବିନି ନା। ବତେଇ ଦିଅ ବୋଲଛ। ହଉ, ଠିକ୍ ଅଛି, ହେଲା। ତମେ ପାଇଯିବ, ଉଠ। ସୀତାରାମ। କେତେ ଦିନ ବାବା? ଆରେ ଆହୁରି ଲାଗିଯିବା 2 ମାସ। ଏବେ ବୋଇଲେ ବାବୁ, ମୁଁ ତ ମେସିନ୍ ଦ୍ୱାରା ଜନ୍ମ ନାଇଁ କରବାର୍ ନା। ପଇସା ନେଇକିରି ପଲାମା ବୋଲୁଥିଲି ମୁଇଁ। ଅବେ ତୋର ମା ବି ଆଇଯିବା। ମୋର୍ ମା, ମୋର୍ ଭାଇ, ମୋର୍ ଏ ଶଳା ପଲା। ବ୍ୟାଙ୍କ ନାଇଁ ପାଇ। ଆମେ ବ୍ୟାଙ୍କ ବି ଖାଇଛୁ। ନୂଆ ସିଷ୍ଟମ। ଆଜି ବାବାଜୀ ଜଟା କାଟବେ। ହଁ, ସିଷ୍ଟମ ମେଁ ଛୁଟନା। ହେତାକେ ତ କେନ୍ତା କେନ୍ତା ଲାଗୁଛେ। ଏଇ, କଣ ବୋଲଛୁ? ହଁ, ଏଇଟା ହେନ୍ତା ବୋଲୁଛି। ଏ ବାବୁ, ଧର। କାଣା ବୋଲବା? ଭ୍ରଷ୍ଟାଚାର ନାଇଁ ହେ। ଆଉ? ଆରେ କେଉଁ ଦେଶୁ ଆସି ଏ ନଗରେ ପଶି ଛଇଲି ନାଗରି ବର ଲୋକ। ବୋଲ ଶୁଣ, ତାପରେ କହ ମୁଁ ବାବା କି ଗୁଟେ ଛକୁଆ ବାବା, କାଣା ପଦରେ ଆସୁ। ଆରେ କେଉଁ ଦେଶୁ ଆସି ଏ ନଗରେ ପଶି ଛଇଲି ନାଗରି ବର। ଆରେ ପିଲା ଦିନୁ ମୁଇଁ ନିଷ୍ଠା ପୁରୀ ଗିରସ୍ତ ଭଲୁ ଯୁବଳ। ଏଟା କାଣା ବାପା? ଆଜ୍ଞା। ଯେନ୍ ଯେନ୍ କହେଲୁ। ଗିରସ୍ତ? ହଁ। ମୁଇଁ ଟିକେ ଶିଖିଥିଲି ନା। କେଉଁ ଦେଶର ନାରୀ ଆସିଲାନା, କେଉଁ ଦେଶର ରେଖା କିନ୍ଦ୍ରାସୀ। ପଇସା ଦେମା କି? ବାପା, ପଇସା ଦେମା କି? ଆଇସ୍କ୍ରିମ ବାଲା ରହିଥା। ପଇସା ଅଛେ। ପଇସା ଦେମା କି? ଦେବି, ରହିଥା। ଗୁପଚୁପ କେତେ ଖଟା? ଗୁପଚୁପ କେତେ ଖଟା? ଗୁପଚୁପ କେତେ ଖଟା, ପଇସା ଦେମା କି? ଦେଇଦିଅ ହୋ, ଟୋକା ଚାରିଟା ଖାଇଦିଅ। ବାପା ମା ମୋର ନାଇଁ ଥାଇ, ଘରେ ଯାଇଥିଲେ ଫୁଲ ବିକି। ବଲାତ୍କାର ପ୍ରୀତି କଲ ଭସ୍ମ ପତି, ଏବେ ହେଲ ନିର ମାଟି। ଫୁଲ ଗୁଡ଼ା ନାଚ ରେ ବାବାଜୀ, ଫୁଲ ଗୁଡ଼ା ନାଚ। ଟିକେ ଶିଖାଅ। ସବୁବେଳେ ଶୁଣୁଥ, ଶୁଣୁଥ ବୋଲଛ ହୋ। ମୁଇଁ ହେନ୍ତି ଲୋକ ନୁହେଁ ସୀତାରାମ। ହେନ୍ତି ଲୋକ ହୋ। ନୁହେଁ। ଇଆଡ଼େ ଜଟା ଜୁଟି କାଟିମୁ। ଆଉ କାଟଲେ କାଟବ ବାଟଲେ। ସୀତାରାମ, ହଁ, ହଁ। ଆରେ କାହା ଘର ଝିଅ, କାହା ଘର ବୋହୂ, ମୋର ବାସୁ ହୁଅ ଅନ୍ତର। କେନ ଟୁକେଲ ନା କେନ ବୁହାରି ମନ ବାବା। ଆରେ କାହା ଘର ଝିଅ, କାହା ଘର ବୋହୂ, ମୋର ବାସୁ ହୁଅ ଅନ୍ତର। ମୋର ସଙ୍ଗେ ସଙ୍ଗେ ପଛେ ଗୁଡ଼େଇ ଜାଣିଛ ପାଇ। ଦେଇଦେମି, ଖାଲି ପିଇ ତମର ମାର। ବାପା ଗୋ। ଟିକେ ତ ବୁଢ଼ା ହେଇଗଲି କି ନି? ମୁଁ ତ ପିଟି ପକଉଛି। ବାପା ଗୋ। ହଁ। ମୁଇଁ କାଁ କହେମି, କାଁ କହେମି ଗୋ? ମୁଇଁ ଗାଁର ଟୁକେଲଟେ ଦେଖିଛେଁ, ବିହା ହେମି। ବାପା, ପଇସା ଦେ ଦେ ମତେ। କାଇଁ ତୁ ବିହା ହଉଛୁ ଯେ? କଥା ଗୋ ବାପା, ଏଇ ଗାଁର ଟୁକେଲ ଦେଖିଛେଁ, ବିହା ହେମି। ବିହା ହୁଏ ନାଇଁ। ନାଇଁ, ମେଠା ନାଇଁ ହେବାର ବୋଲଛୁ। ବର ତାର ଲଟକେଇ ଦେ। କାହାକେ ବିହା ହଉଛୁ ବେ? ମୁଇଁ ତୋର ମାକେ ଦେଖିଛେଁ। ଆବେ, ମୋର୍ ମାକେ ତୁଇ ମୋର୍ ମାକେ ବିହା ହେଇଛୁ, ମୁଇଁ ତୋର ମାକେ ବିହା। ଆଚ୍ଛା। ବୁଝିଲ କି ସୀତାରାମ? ହଁ, ହଁ, ସୀତାରାମ। ରୁଦ୍ରାକ୍ଷ ମାଲା ଦେଖ। ହଁ। ସବୁ ଅଫିସର ଲାଗୁଛି ବସିଛ, ଦେଖ, ରୁଦ୍ରାକ୍ଷ ମାଲା ଦେଖ। ଦେଖ। ଆଉ ତୁଇ କାହିଁ ଆନୁ? ହାଁ? ନା, କାଣା କି? ହଁ, ଦିଶୁଛ। ଆରେ ଷଡ଼ାକ୍ଷର ମନ୍ତ୍ର ନିତ୍ୟ ଜପୁଥାଉ, ପଦ୍ମାସନ ସ୍ଥିରେ ବସି। ହଁ ଗୋ, ଛିକମା। ମତେ ନାଇଁ ଛିକୋ। ଡିଷ୍ଟର୍ବ ମାଇ ମତ ଛୁତନା। ହଁ, ଏଇଟା ଥୁଛେ। ମତେ ଏଇଟା ଥୁ। ଆରେ ଷଡ଼ାକ୍ଷର ମନ୍ତ୍ର ନିତ୍ୟ ଜପୁଥାଉ। ହେନା ରହ ନା ଯେ। ଅଗୋ, ପାଖା ପାଖା କହ। ଯୋଗାଡ଼ କରସି ମୁଇଁ। ହଁ, ମୁଇଁ ବି ଛିକମି। ଆରେ ଷଡ଼ାକ୍ଷର ମନ୍ତ୍ର ନିତ୍ୟ ଜପୁଥାଉ, ପଦ୍ମାସନ ସ୍ଥିରେ ବସି। ଷଡ଼ ବୈରୀକୁ ଦମନ କରିଛୁ, ହେବେ ଚିନ୍ତା ନ ହେବ। ମୋର୍ ବାପା ଲାତ ମାରିଲେ ଗୋ। ମତେ ଲାତ ମାରିଲେ। ସୀତାରାମ, ଆଗକୁ ଶିଖେଇଥିବ। ହଁ ପରା। ଛୋଟ ବେଲେ ସାଇ ବେଲେ ଶିଖେଇଥିବ। ଷଡ଼ାକ୍ଷର ମନ୍ତ୍ର ଜପିଲେ ସୁଜନେ, ଷଡ଼ାକ୍ଷର ମନ୍ତ୍ର ଜପି। ତତେ ମୁଇଁ ନାଇଁ, ମୁଇଁ ତ ସାଙ୍ଗେ ନ ଯିମି, କାଇଁ ନାଇଁ ଯା। ସୀତାରାମ। ଏଇ ତ ଆସିଲେ ପିତା। ଲୋ, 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 ନାଇଁ ନା ଗୋ। ନାଇଁ, ନାଇଁ, ପିତା। ଏ ମା, ପିଟୁଛେ ଗୋ। ଇଟା କେତେ ଦେବି? ହଁ, ହଁ। କାଁ ଲାଗି? 16 ବୟସ ମୋର ଗୋ ମଉସା, ଯୁବା ତନୁ ଦିଶେ ସୁନ୍ଦର। ମସ୍ତାନ ଝଗଡ଼ା ଯିବି ବାରମ୍ବାର, ମତେ କଲୁ ନା ରଖାର। ମତେ କଲୁ ନା ରଖାର ରେ ବାବାଜୀ। ମତେ କଲୁ। ବାବୁ, ତୋର ବାପା କେନ୍ଥିରେ ନେବେ ଯା ତ ପଚରାବୁ? ବାପା ଗୋ, ହଁ। ଆମେ ଟାଉନକେ ବୁଲି ଯିମା। ନାଇଁ ତ। ମୁଇଁ ବି ଯିମି। ସୀତାରାମ, ହଁ। ପତରେ କାଁ ବୁଝିଲେ? ହଁ, ବୁଝିଲି। ଆରେ 16 ବୟସ ତାହାକେ ହଉଛେ, ବୟସ ଗର୍ବିତା ହୁଏ। ହଁ। ଆରେ ଗାଁ ଗାଁ ବୁଲି ତ ବୁଲି ବୁଲି ଦହି ରସ ଖାଏ। ମୁଇଁ ଖାଇছি ତ। ମୁଇଁ ଖାଇଛି। ମୁଇଁ ଖାଇଛି। ବାବୁ, ରହ, ରହ, ରହ। ଖାଇବୁ ବାବୁ, ରହ। ଦହି ଗୁଡ଼ ଲଙ୍କା, ଖାଇବୁ, ଖାଇବୁ। ଖାଇବୁ, ରହ। ଖାଇବୁ ବାବୁ। ଏ ବା, ମୋର୍ ବ୍ୟାଗ ଦେ ତ ଆରେ। ହଁ? ଝୁଲାଟା ଦେ। ଦେ। ପଇସା ଦେ ମତେ। ନାଇଁ ନିଆ, ଚାଲି ଚାଲି ଯିବୁ ତ ଘରକୁ। ସୀତାରାମ, ପଇସା ଦେଇଦିଅ, ଧରିଛ ଦେଖୁଛ ତୁମେ। ଏ ଦେ ଉପରେ ଅଛି। ଇଟା ଭଙ୍ଗାଲା ଦେ। ଭଙ୍ଗାଲେ, ଭଙ୍ଗାଲେ ଯେ ବୋଲୁ। ଦେମି, ଦେମି, ଦେମି। ସୀତାରାମ, ହଁ, ହଁ। ନାଇଁ ହୁଏ। କାଇଁ? ଜୁନ୍ନା ଗାଦି ନେବାକେ ପଡ଼ବା ତାକୁ। ନାଇଁ। କାଇଁ ଯିମା? ଜୁନ୍ନା ଗାଦି। ଜୁନ୍ନା ଗାଦି ନେବାକେ ପଡ଼ବା। ହଁ, ହେଲେ ମୁଇଁ କାଣା ପିପି ଘିନମି। ଗାଡ଼ିଟେ ଘିନମି। ଯିବୁ କି ତୋର ମା ଯିବା କି ପଚରା। ମୋର୍ ମା ଯିବା, କାଇଁ ତୁଇ ଯିମା ଯେ? ଛାଡ଼ କଲେ? ଛାଡ଼ କଲେ ମୋର୍ ମା ନେଇ ଯା। କାଇଁ ଯିବୁ? ଆର୍ ଗାଡ଼ି ନାଇଁ ନ। ଆର୍ ଗାଡ଼ି ଭିତରେ। ହଲ୍ ଗାଡ଼ିରେ ଯିମା। ହଲ୍ ଗାଡ଼ିରେ କିଏ? ତୁଇ ଘିଚିବୁ। ହଁ, ସୀତାରାମ। ମତେ ରେ ବାବାଜୀ ଗୋ କରି ମାତାଜୀ। ମାଧମା ଠାରୁ ବୁଲେଇ ଆଣବୁ ଥରେ। ମାଧମା ଠାରୁ ବୁଲେଇ ଆଣବୁ ଥରେ। ଦେଖି ବୁଦ୍ଧି ଯିବା ମୋର ଜି, ଦେଖି ବୁଦ୍ଧି ଯିବା ମୋର ଜି। ମତେ ନେ ବାବାଜୀ ଗୋ କରି ମାତାଜୀ। ମତେ ନେ ବାବାଜୀ ଗୋ କରି ମାତାଜୀ। ଆମେ ତିନି ଜଣ ଯାଉଅଛୁ ଚଲି। ଏ ବାବା। ମୁଇଁ ତତେ କେତେ ଭଲ ପାଏସି। ମତେ କାଁ ଭଲ ପାଏସି ବୋଲେ ପିଟୁଛୁ କିଏ? ମତେ ବାବା ବୋଲେ ମାନୁଛୁ ତୁଇ? ନାଇଁ ମାନ। ଶଳା, ଇ ଗାଁ ଲୋକ ଯେତେ ମାନୁଥିଲେ। ମୁଇଁ ମାନିନି, ମତେ ବାବା ବୋ କରାନ। ତାକୁ ଦେଇଦିଅ ଘରେ ଖାଇବା। ନାଇଁ, ମୁଇଁ ନାଇଁ। ନା, ଲାଇ ତାଇ ପୁଡ଼େଇ ଦେ।